ကအဝ်ႏ မင်္ဂလာဒျာႏသွူဩ။ နေင်ႏ 1384 ဗာႏ တောလင်လာဗွေနီꩻ၊ ခရစ်နေင်ႏ 2022 ဗာႏ စက်တင်ဘာလာ 9 နီꩻ သောကြာ မွူးဟာခို ငိမ်ခွါရျူ အခိန်ႏကို အဝ်ႏခမ်းသားငဝ်း သေသင်သတင်ꩻ တလီလောင်း အခြပ်ရဲဉ်ႏနဝ်ꩻ နီသွဉ်းသီး အီႏဒေါ့ꩻနယ်လွေꩻဖေႏယင်း သတင်ꩻထူꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်လွေꩻဒါႏ သတင်ꩻထူꩻဖုံႏနဝ်ꩻ စဲ့ꩻအစိုႏရ စာထမ်ႏဖေႏခမ်းတန်ကာႏဖုံႏလဲ့ ခမ်းအခန်တယောမ်လင်တဝ်းသတင်ꩻ၊ ကိုဗစ်ရောဂါ ကူꩻရထာႏ မန်းခမ်းကိုနဝ်ꩻ မွူးနီꩻကျာယို အဝ်ႏပင်ရျာႏတဲင် တပတ်အတွင်ꩻ သီထိုꩻအဝ်ႏလဲဉ်း သွံဖြာꩻသတင်ꩻ၊ သီႏသဲင်ႏဝေင်ꩻနယ်ႏကို ကတွိုႏလွဉ်ဒါႏ ထူႏစဲ့ꩻဖေႏသားဖုံႏယိုနဝ်ꩻ ဝေင်ꩻနယ်ႏအိုပ်ချုတ်ရေꩻသားဖုံႏ အဝ်ႏထွန်သင်ချာအရပ် သတင်ꩻဖုံႏယို နီသွဉ်းသီး အီႏဒေါ့ꩻခြုဲင်းနယ်လွေꩻဖေႏယင်းနဝ်ꩻသွူ။ အဝ်ႏဒင်ပလင်ခမ်းလောင်းကီ မိဉ်ႏအာဏာအစီႏသင်ငါ သီကထွတ်ထေ တေမျခမ်းရင်ꩻသား ကျိုးပွားလိုက်လုတ်ခမ်းမာသား သဆိုသီချီ။ စဲ့ꩻအစိုႏရ စာထမ်ႏဖေႏခမ်းတန်ကာႏဖုံႏလဲ့ ခမ်းအခန်တယောမ်တဝ်း၊ ယံကထိန်ႏကျုံႏနွောင်ꩻ ခမ်းအခန်အတာႏ စဲ့ꩻမန်း စာထမ်ႏဖေႏခမ်းတန်ကာႏပျာႏလဲ့ ခမ်းအခန် အဝ်ႏစူစူနေက တကျပ် သိန်း 30 မာꩻကီနဝ်ꩻသွူ။ ဟန်ႏသနီꩻ ခမ်းအခန်နဝ်ꩻ ထင်ႏပိုႏထဲင်းယင်း 35 သိန်းနဝ်ꩻသွူ။ စဲ့ꩻကောင်စီ ကစာထမ်ႏဖေႏဒါႏ ခမ်းတန်ကာႏနဝ်ꩻ ဈေးကွက်ကို ကအဝ်ႏလိုႏဒါႏ ပမာဏအတွိုင်ꩻ စာဖေႏလိုမ်းတဝ်းနဝ်ꩻမꩻ ခမ်းအခန်တယောမ်တဝ်း ယိုနဝ်ꩻ ဖြေႏသျင်ꩻမုꩻတဗာႏ တမွေးနွောင်ꩻတဝ်းအကျောင်ꩻ ခမ်းထာꩻမာꩻဗွေႏဖုံႏ ဒေါ့ꩻနယ်လွဉ်နုဲင်းနဝ်ꩻသွူ။ တန်ဖိုးတကျပ် ကအဝ်ႏဒါႏ ခမ်းတန်ကာႏပျာႏ တပျာႏယိုနဝ်ꩻ စာနေ 19 သိန်း 5 သောင်းဘီနဝ်ꩻသွူ။ စဲ့ꩻမန်းကွဉ်ႏထွော့ခါꩻ ခမ်းအခန်နဝ်ꩻ ခမ်းတကျပ် သိန်း 20 လွုမ်ꩻလဲ့ စာဒျာႏတွမ်ႏ ဈေးကွက်အထန်ႏ စာလွိုကယ်တွမ်ႏ ဝွေꩻသီးကွဉ်ႏထွော့ချက် သိန်း 10 ရပ်နဝ်ꩻသွူ။ ကောပ်အခေအနေနုဲင်းယိုတဲင် ခမ်းဈေးကွက်ကုဲင်ထိုꩻထွူ ဖြေႏယပ်စာယပ် အခေအနေထွာလွဉ်ဗာႏနဝ်ꩻသွူ။ ယိုခါနဝ်ꩻ ဖြေႏစာခမ်းတရာꩻဝင်ႏနဝ်ꩻ ကွဲးဆီဆီလွဉ်ထွူ ဖြေႏစာတခွန်မုꩻဖုံႏ ကွဲးအာလွဉ်အကျောင်ꩻ သေထွာဗာႏသွူ။ တဲ့စဲ့ꩻသိမ်ꩻအာဏာထွူနဝ်ꩻ ခမ်းသားယိမ်ꩻအမုꩻ စဲ့ꩻမန်းအလောင်း အဝ်ႏတဝ်းဒွုမ်တဲင် အမေရိကန်ရွဉ် 1 ဒေါ်လာယိုလဲ့ အဝ်ႏလွဉ်စွဉ်ႏ 5000 ဘီရပ် ခမ်းအခန်ယိုတဲ့ ထင်ႏတွိုႏလွဉ်ဗာႏစွဉ်ႏ 35 သိန်းအကျောင်ꩻ သေထွာဗာႏနဝ်ꩻသွူ။ အစိုႏရ သွဉ်လိတ်ကျောင်ꩻကို ယံကသွဉ်နွောင်ꩻပါ ပအိုဝ်ႏခမ်းရင်ꩻသားဖါသား KG အတန်အတာႏ ခမ်းတွမ်ႏပအိုဝ်ႏလိတ်လုဲင်ꩻအစွိုꩻ တဲမ်းထွူအွဉ်ႏထွူလွေꩻလဲဉ်းအတိန် မဲင်ꩻခမ်း ကျောက်ဘခမ်း အစိုႏရကျောင်ꩻကို ကအဝ်ႏသွဉ်ပါဒါႏ လိတ်ပအိုဝ်ႏယိုနဝ်ꩻ ယံကသွဉ်နွောင်ꩻပါ KG အတန်အတာႏ ခမ်းတွမ်ႏပအိုဝ်ႏလိတ်လုဲင်ꩻစွိုꩻ အဝ်ႏတဲမ်းထွူလွေꩻထွူလဲဉ်းအကျောင်ꩻ စက်တင်ဘာ 7 နီꩻနဝ်ꩻ အွဉ်ႏလွေꩻနွောင်ꩻပါလဲဉ်းအတိန်အကျောင်ꩻ သေထွာဗာႏသွူ။ ပအိုဝ်ႏဗွေႏဆရာတောတန်ဖုံႏ လိတ်လုဲင်ꩻပညာႏသျင်ႏဖုံႏ လိတ်လုဲင်ꩻတွမ်ႏယေငဲရေꩻ အစွိုꩻသီးဖုံႏ အွဉ်ႏလွေꩻလွေꩻအတိန်တဲင် ခမ်းတွမ်ႏဒေသပအိုဝ်ႏလိတ်လုဲင်ꩻ KG ရုပ်ပါ လိတ်ကျောင်ꩻ 10 ဖူꩻယိုနဝ်ꩻ တဲမ်းထွူ မွမ်းဖြန့်ခါꩻထွူတွော့ꩻ မိဉ်ႏတွိုႏ စက်တင်ဘာ 11 နီꩻနဝ်ꩻ ဖားအံဝေင်ꩻ ပအိုဝ်ႏလိတ်လုဲင်ꩻတွမ်ႏ ယေငဲရေꩻ ရွုမ်ꩻကို အီႏဒင်ႏနယ်လွေꩻချာ ခမ်းသားဖုံႏအကျောင်ꩻ သေထွာဗာႏနဝ်ꩻသွူ။ ခမ်းတွမ်ႏနဝ်ꩻ ဒေါ့ꩻဖြဝ်ꩻချာ ပအိုဝ်ႏငဝ်းဝါအာပေႏငါတဲင် တဲꩻစာစွဉ်ႏလိုꩻပေႏခိန်ႏကာႏ အဝ်ႏလိုႏသွဉ်လွေꩻဖေႏအကျောင်ꩻ ကျောက်ဘခမ်းနယ်ႏ ပအိုဝ်ႏလိတ်လုဲင်ꩻတွမ်ႏ ယေငဲရေꩻအစွိုꩻ အွဉ်အကိုရေꩻ ဖြားခွန်မြင့်အောင် ဒေါ့ꩻခြုဲင်းနယ်နုဲင်းယိုသွူ။ သွဉ်းသီး ခမ်းတွမ်ႏလိတ်ပအိုဝ်ႏ ဗာႏအစွိုꩻနဝ်ꩻတဲ့ ထွာလဲဉ်း KG သင်ယူ Grade 1, Grade 2, Grade 3 နဝ်ꩻ တွိုႏလဲဉ်းတကာႏနဝ်ꩻ အကျောင်ꩻနဝ်ꩻ ယိုခါနဝ်ꩻ လိုꩻပေႏယိုနဝ်ꩻ အစွိုꩻအဝ်ႏတဲ့ 4 နေင်ႏအရပ်ဗောနဝ်ꩻ 4 နေင်ႏ 5 နေင်ႏအရွယ်ဗောနဝ်ꩻ သွဉ်းသီး လိုꩻကအဝ်ႏတဲ့ ခမ်းတွမ်ႏမွေးနဝ်ꩻ ပအိုဝ်ႏပေႏဗုံႏယဟန်ႏ အဝ်ႏသော့ꩻတဲ့ ဝွန်လူမျိုးလာတဲ့ ပအိုဝ်ႏငဝ်းနဝ်ꩻ ပော့ဒါဟဝ်တဒွိုန်း ဝွန်ဒါဟဝ်တဒွိုန်းတဲ့ KG နဝ်ꩻ မိဉ်ႏသွဉ်လွေꩻ လိတ်ပအိုဝ်ႏ နဝ်ꩻတဲ့ KG နဝ်ꩻ တမံၤ တဲမ်းတဟါလိုꩻတဒွိုန်း လိတ်ပအိုဝ်ႏကနဝ်ꩻ လိတ်သွဉ်ခန်းကနဝ်ꩻ အလိုႏသွဉ်ဗာႏ စာသင်ခန်းသုံးဘာသာစကားနဝ်ꩻ အလိုႏဒေါ့ꩻပအိုဝ်ႏနေး အလိုႏသွဉ်ပအိုဝ်ႏနေးနဝ်ꩻ တဟါမူႏနဝ်ꩻ မိဉ်ႏထွာတဲ့ ပအိုဝ်ႏတဲ့ သွဉ်ပအိုဝ်ႏနေး လိတ်မန်းနဝ်ꩻလာတဲ့ ပါထဲနဝ်ꩻ သေတဝ်းနဝ်ꩻ နီကျောက်ခမ်းနယ်ႏနဝ်ꩻ အခွင်ꩻပြုတ်ခါ နီကျောက်နယ် မဲင်ဒုံတဲ့ အင်္ဂလိပ်နဝ်ꩻ သွဉ်မဲင်နေတဲ့လာ အစိုႏရဖေႏအခွင်ꩻရေꩻယိုတွော့ꩻ ကခွုမ်မာꩻနုဲင်းယိုနဝ်ꩻ ဖေႏအာႏလက်ခံႏ စဲ့ꩻအာဏာသျင်ႏတမွေးတဝ်းအကျောင်ꩻ အွဉ်ႏတန်ဖိုးနီလိုꩻမျိုꩻ လိတ်လုဲင်ꩻဒျာႏအကျောင်ꩻလဲ့ ဝွေꩻအဝ်ႏဒေါ့ꩻလွေꩻပါနဲနဝ်ꩻသွူ။ အခေႏခံႏပညာႏသွဉ်လိတ်ကျောင်ꩻကို ခမ်းရင်ꩻသားဒေသအလွိုက် ယံကသွဉ်နွောင်ꩻ ခမ်းရင်ꩻသားဘာသာလိတ်လုဲင်ꩻအတာႏ တဲနေင်ႏ 2018 ခိန်ႏကာႏ အဝ်ႏခွုမ်မာꩻစလွေꩻအကျောင်ꩻ သေထွာဗာႏနဝ်ꩻသွူ။ ကိုဗစ်ရောဂါကူꩻရထာႏ ခမ်းကိုနဝ်ꩻ မွူးနီꩻကျာယို အဝ်ႏပင်ရျာႏ မန်းခမ်းကို ကိုဗစ်ရောဂါကူရထာယိုနဝ်ꩻ မွူးနီꩻအကျာယို တိုလွဉ်စွဉ် ပင်ရျာတဲင် တပတ်အတွင် သီထိုꩻသား အဝ်ႏလွဉ်စွဉ် သွံဖြာꩻအကျောင်ꩻ စဲ့ကောင်စီ ခြိုင်သန်ရေꩻဝွန်တန်ဌာန ကထေꩻပြန်ဒါႏစာရင်းကို အဝ်ႏပါသော့ꩻနေနဝ်ꩻသွူ။ စက်တင်ဘာလာ 7 နီꩻ အွဉ်အဆုဲင်ꩻသွတ် ကထေꩻပြန်ဒါႏစာရင်းကိုနဝ်ꩻ ကိုဗစ်ကူရသား အဝ်ႏ 223 ဖြာꩻတဲင် ခမ်းကိုကူရမုꩻနဝ်ꩻ အဝ်ႏ 209 ဖြာꩻနဝ်ꩻသွူ။ တွမ်ႏကိုဗစ်ရောဂါ လိုꩻသီထာꩻတအဝ်ႏတဝ်း ညလဲဉ်းမွူးနီꩻပေါင် 126 နီꩻတဲင် ဩဂတ်လာကရီ 12 နီꩻနဝ်ꩻ တွမ်ႏကိုဗစ်ရောဂါ လိုꩻသီစခဲယင်းထာꩻတွော့ꩻ ဩဂတ်တလာလွုမ်ကိုနဝ်ꩻ လိုꩻသီထိုꩻအဝ်ႏစွဉ် လစ်ꩻဖြာꩻနဝ်ꩻသွူ။ စက်တင်ဘာလာ ပထမယိုတပတ်လွုမ်နဝ်ꩻလဲ့ တွမ်ႏကိုဗစ်ရောဂါ သီထိုꩻသား အဝ်ႏယင်းလဲဉ်း သွံဖြာꩻတွော့ꩻ တနီꩻထွူတနီꩻ အဝ်ႏကွဲးအာအာလွဉ်ခဲယင်းလဲဉ်းနဝ်ꩻသွူ။ ကိုဗစ်ရောဂါစာရင်းယိုဖုံႏနဝ်ꩻ ထွာဒျာႏ စဲ့ကောင်စီစူချလ ခြိုင်သန်ရေꩻဝွန်တန်ဌာန စာရင်းဖုံႏလွုမ်တဲင် တဒေါ့ꩻနယ်လွဉ်တဝ်း ခြိုင်သန်ရေꩻဌာနဖုံႏ ကူယာချာဒျာႏလမ်းကိုဖုံႏ ကူယာဒျာႏတွမ်ႏ ဆရာဝန်အထန်ဖုံႏတဲ့ အဝ်ႏဒျာႏအကျောင်ꩻ ဆရာဝန်တန်ဖုံႏ အဝ်ႏဒေါ့ꩻနယ်နဝ်ꩻသွူ။ ယမ်ကအွဉ်သတိ ကိုဗစ်မျိုးကွဲတသာ အိုမီခရွန်အတာႏ ယမ်ကထိုꩻဆဲ့သမ်းယင်း တသီကာကွယ်အတာႏ စဲ့ကောင်စီ ခြိုင်သန်ရေꩻဝွန်တန်ဌာနလဲ့ အဝ်ႏနိုꩻဆော်လွေꩻ နဝ်ꩻထွူ အထန်ဆရာဝန်တန်ဖုံႏလဲ့ အဝ်ႏနိုꩻဆော်ခါနယ်နဝ်ꩻသွူ။ သီသဲင်ဝေင်ꩻနယ်ကို ကတွိုႏလွဉ်ဒါႏ ထိုꩻစဲ့ဖေႏသားယို ဝေင်ꩻနယ်အုပ်ချုပ်ရေꩻသားဖုံႏ ထွန်သင်ချာအရပ်သတင်ꩻ။ အဝ်ႏစောက်တနျာဖဲ့ꩻ ကထိုꩻလဲလွဉ်ဒါႏ စဲ့ဖေႏဒုက္ခသားဖုံႏယိုနဝ်ꩻ တန်ကျောက်ကာလယို အွဉ်အဆုဲင်ꩻသွတ် ယမ်ကသင်ချာ ဝွေꩻသီးရပ်ရာအတာႏ သီသဲင်ဝေင်ꩻ အုပ်ချုပ်ရေꩻသားဖုံႏ အွဉ်ဒွိုက်ခါနယ်နဝ်ꩻအကျောင်ꩻ သေထွာပါသွူ။ လိတ်အမိန့်ယိုနဝ်ꩻ အဝ်ႏခမ်းနယ်အုပ်ချုပ်ရေꩻအထျꩻ လင်လွဉ်တဲင် စောက်တနျာဖဲ့ꩻ သင်ချာတလးတဝ်းဒါႏ ဒေသဖုံႏ အဝ်ႏကဒွိုန်းတွော့ꩻ ထိုꩻစဲ့ဖေႏသားဖုံႏ အဝ်ႏတွင်ပလန်ခါနဝ်ꩻသွူ။ ပွိုးတမုဲင်တွော့ꩻ ထွန်သင်ချာဒုံနဝ်ꩻ တသေထွာတဝ်းအကျောင်ꩻ ကစွဲးကမ်းဖေႏ စဲ့ဖေႏသားတဖြာꩻ ဒွိုက်နခြိုင်းနယ်နဝ်ꩻယိုသွူ။ အုပ်ချုပ်ရေးမှူးနဝ်ꩻနေတဲ့ ကင်းဟဲစူးနေတဲ့ ဒွိုက်နယ် အုပ်ချုပ်ရေးမှူးဖုံႏနယ် တဲ့ လပိုင်းအကုန် သူနော် ပင်ပန်းကြသူနော် အုပ်ချုပ်ရေးမှူးဟန်ဖုံႏနော် ရှော့ဒွိုက်ချာတဲ့ ဒီသင်ချာတဲ့ အလမ်းတဲ့ ထောက်အပါတဲ့ ထောက်ဖုံႏတဲ့ အဝ်ႏဟန်သူနော် အဝ်ႏတီဒေသ အလမ်းဒေသနော် သူပေါ်ရထွားဒွိုက်နယ်ကြသူနော် ဟန်သူနော် ပူဖုံႏနော် သမ်အွဉ်တဲ့ ကျောင်းကိုဖုံႏတော့ ဟန်သူမီးသင်တဲ့ သင် ထုံးအမ်းတမိုင်တဲ့ သင်တီဒွိုက်နော် ငိုင်ချမ်းဒွိုက်နော် မ ဘာသာကနော် ယွန်းယောပြီးမ သူနော် ခဲနော်တဲ့ မီးနယ် အုပ်ချုပ်ရေးမှူးတဲ့ ဝဲအကျူကြခဲ ပတ်သက်တော့ ပြည်နယ်ထီလိတ်တဲ့ တူလင်လဲနဲ့ ကွဲးတော့ ယို ပြည်နယ် ဝိညာဉ်တရားနဲ့ အီထီထန် အမင်းနဲ့တဲ့ လာထီဒွိုက်နဲ့ လိုတဲ့ လာခံဖီလာတဲ့ အီကူနော် ထွားဖီတဲ့ အလာတဲ့ အယပ်တော့ ခလမ်းအုံတာနဲ့ ခလမ်းအုံတာနဲ့ နေအချောင်ကွန်တလာဒွိုက်နဲ့ အကျူကြသူမလူချောင်နဲ့ လူမဖီစီအဆောင်နဲ့ တဆောင်တဆောင်နော် နေကမာတဲ့လူ မနီပီ 30 တော့ 25 ပီ ချင်းနေသလိုက်တဲ့ နေတော့ တဆောင်တဆောင်နော် လူတချီ တချီနုလုချီစရပ်နော်နဲ့ မတဆောင်တဆောင်နော် အုံငါလီသူရပ်နော်နဲ့ နေနော် လူထဲနီသူ နီဆောင်ပါရပ်နော်နဲ့ လမ်းတဲ့ အဝ်ႏတဲ့ အီလူဒါတဲ့ လောဆယ်တဲ့ လူနုံနဲ့ ဒွိုက်နော် လောဆယ် အမုံတပါပြီးနော်နဲ့ ယပ်ခလမ်းအုံနဲ့ အထုံးမလူချောင်ဘန်းနဲ့ အမောလူချောင်နဲ့နဲ့ ကရီခိန်နဝ်ꩻလဲ့ စောက်တနျာခမ်းနယ်စပ်အကို စဲ့ဆေꩻခရင်း လွေꩻတဖူꩻသားဖုံႏလဲ့ အဝ်ႏတဲင် ထိုꩻစဲ့ဖေႏစခန်းကိုလဲ့ နွိုင်ထွားစဲ့ဆေꩻမုꩻဖုံႏ အဝ်ႏဝါဖိုနဝ်ꩻသွူ။ ထိုꩻစဲ့ဖေႏသား ကအီသင်ချာဒါႏဒုံကိုဖုံႏနဝ်ꩻ ဒေါင်ခါဘုံဖုံႏအဝ်ႏတဲင် သင်ချာတဘွန်းဒါႏအကျောင်ꩻ ကအဝ်ႏအုံဒါႏ ဗွေႏဝွန်ကျောင်ꩻကို ဗွေႏဝွန် မင်းတထွန်သင်တဝ်းဒွိုက်နဝ်ꩻ အုံတစူကဒွိုက်အကျောင်ꩻ ထိုꩻစဲ့ဖေႏသားတဖြာꩻလဲ့ ဒေါ့ꩻနယ်နဝ်ꩻသွူ။ ကထွန်သင်ချာ ထိုꩻစဲ့ဖေႏသားနဝ်ꩻယိုနဝ်ꩻ အဝ်ႏသီသဲင်ဝေင်ꩻနယ်ကိုလွုမ်တဲင် ထိုင်ရီလွေꩻပင်လောင်ဝေင်ꩻနယ်ဖဲ့ꩻနဝ်ꩻ တဟွန်ထွားတဝ်း ထွန်သင်ယိုစတာအဝ်ႏတဝ်းအကျောင်ꩻ သေထွာပါသွူ။ အနင်တောင်းလိုက်ဝဲ အယာခင်း 600 ယို အငိုဘတွိုႏရွဉ် 90000 ဘီ နင် 2022 2023 တောင်းလိုက်ရာသီယိုခါနဝ်ꩻ တောင်းလိုက်အယာခင်း 600 ယို စက်ရုံဖဲ့ꩻ အဝ်ႏဖေႏအငို 90000 ဘီအကျောင်ꩻ သေထွာပါသွူ။ ဖြဝ်ꩻခမ်းအခဝ်ထင် စက်ရုံဖုံႏနဝ်ꩻ အဝ်ႏကေညာနယ်လွေꩻခါ ချုပ်တောင်းလိုက်သားအထျꩻနယ်နဝ်ꩻသွူ။ နင်ကရီတောင်းလိုက်ရာသီနဝ်ꩻ တောင်းလိုက်အယာခင်း 600 ယို အဝ်ႏဒျာႏရွဉ် 65000 ဘီလွုမ်လဲ့ နင်ယိုနဝ်ꩻ တသာစကျာအခန်ထင်ဖုံႏ သွိုးခြမ်းသား ကလိုဗာအာတဲင် ဖြေဖေႏထိုလွေꩻအခန်နဝ်ꩻယိုအကျောင်ꩻ တောင်းလိုက်ထမဗွေႏဖုံႏ ဒေါ့ꩻနယ်နဝ်ꩻသွူ။ စက်ရုံတိုင်တဖေႏတဝ်းအငိုနဝ်ꩻနဝ်ꩻ တောင်းလိုက်ငိုမင်းအဝ်ႏခန်းတဲ့ ဟံမောဇာခန်းတဲ့ သမ်ထင်ဒျာႏနေနေက ယိုခါမင်းတဲ့ တအိတ်ယို တသိန်းလွေꩻလဲဉ်း ဓာတ်ဆီဒီဇယ်တဲ့ ကကား ကားခတဲ့ ထင်ဒျာႏနေနေ စက်ရုံဖဲ့ꩻ ခုံအချောင်ကပျေ မင်းဖြေဖေႏနဝ်ꩻ ဟံပေါင်းသက်သားတဲ့ ကချုပ်ဒါႏတောင်းလိုက်သားတဖြာꩻ အဝ်ႏဒေါ့ꩻနယ်နဝ်ꩻသွူ။ ဟန်နင်နဝ်ꩻ တောင်းလိုက်အငိုအဝ်ႏရိုကီလဲ့ စစရာရာ အငိုအခန်အဝ်ႏထင်ဒျာႏတဲင်တွော့ꩻ စက်ရုံသားဖဲ့ꩻ ခုံကဖြေဖေႏနွောင်ꩻဒါႏအငိုအခန်အတွိုင်ꩻ သွိုးခြမ်းသား အဝ်ႏမဲန်အွဉ်ဖြေလွေꩻဖေႏနဝ်ꩻသွူ။ ဟန်နင်ယိုနဝ်ꩻ ဆေꩻကွာကို သာစကျာအဝ်ႏကိုက်ဆေꩻဖုံႏ ခမ်းထန်သာစကျာ နွိုက်လွဉ်တဝ်းဒွုမ်ဖုံႏတွော့ꩻ 4 နင်အတွင်ကိုနဝ်ꩻ ဟန်နင်ယိုထွာ အငိုအယမ်သွတ်နဝ်ꩻသွူ။ 2019 2022 ရာသီခိန်နဝ်ꩻ သာစကျာတစွဲယို အဝ်ႏ 1000 မလလွုမ်လဲ့ ဟန်နင်နဝ်ꩻ တစွဲယို ဘတွိုႏစွဉ် 2000 ပဲတကုမ်ဟါခန်ဘီတဲင် ထွာအငိုအထိုသွတ်အကျောင်ꩻ သေထွာပါသွူ။ အဝ်ႏဒင်ပလင်ခမ်းလော ခမ်းရင်ꩻသား ကျုပ်ဘွားလိုက်လုတ်ခမ်းမာသား သီးချီ ယိုတလဲင်နဝ်ꩻ နီသွဉ်းသီး အီႏဒေါ့ꩻခြုဲင်းနယ်လွေꩻဖေႏပါ ရောမ်ဖြုဲင်ꩻကဏ္ဍနဝ်ꩻသွူ။ ရောမ်ဖြုဲင်ꩻယိုနဝ်ꩻ နီသွဉ်းသီး တဲမ်းခြုဲင်းနယ်လွေꩻထွူလဲဉ်း ခမ်းသားငဝ်းလိတ်သေသင် အမုဲင် 2 အစဉ်ႏ 13 ကိုနဝ်ꩻသွူ။ ရောမ်ဖြုဲင်ꩻမိဉ်ꩻနဝ်ꩻ ယွိုးဆွိုင်ꩻနွောင်ꩻခမ်းဝင်ꩻ နီပအိုဝ်ႏလိုꩻမျိုꩻ အသရသွဉ်းထီမွိုင်ꩻ တမဲကနန် တပေါတုခော နေဝေးဖရာꩻကဟော်ꩻခါꩻဒါႏ ဒေသနာတော်မြတ်အတွိုင်ꩻ မိဉ်ႏလွောင်ႏဗူႏနဝ်ꩻ ချမ်ꩻသာႏငါတဲ့ ကွပ်နဝ်ꩻမꩻ နီပအိုဝ်ႏသီး ဖေႏကချမ်ꩻသာႏနဝ်ꩻ အဝ်ႏလိုႏလွောင်ႏဗူႏငါလွောင်ႏဝင်ꩻသွူ။ မိဉ်ႏအော်လန်ချာသမဲင် စေလာလိတ်မဲ့ငါဖုံႏနဝ်ꩻ နီပအိုဝ်ႏယို တဲထောင်ႏအဝ်ႏလဲဉ်းသွူတွမ်ႏ ခမ်းသုဝဏ္ဏဘူမိသထုံႏလဲ့ ကုဲင်ပြင်ꩻချာဗာႏ ထိုမားတငါ တွိုႏအနာ နီခမ်းထီထွာထိုဗာႏဝင်ꩻခမ်း နီသမဲင်ထွာတောဗာႏဝင်ꩻသမဲင်နဝ်ꩻ ပအိုဝ်ႏမျိုꩻစွုမ်ႏဖြာꩻ ရမꩻ အဝ်ႏသေထွာဒျာႏဝင်ꩻသွူ။ ပွိုင်လဲင် သုဝဏ္ဏဘူမိကရိုꩻနဝ်ꩻ ထုဲင်ꩻ၊ လာအို၊ အင်ဒိုနီးရှား၊ ကမ္ဘောဒီးယား၊ မန်း စစွဉ်ႏ ခမ်းထီသူဖြုံႏယို ထွာဒျာႏသုဝဏ္ဏတွိုင်ꩻ ပအိုဝ်ႏခွန်အုပ်ချုပ်ရေꩻစူဆလလွဉ်လွဉ်နဝ်ꩻသွူ။ ယိုနဝ်ꩻ ထွာလွဉ်တောလဲဉ်းနမုဲင် ပွိုးတမုဲင် ပါတမုဲင် အဝ်ႏနမုဲင်ဟောင်း ဟဝ်သေယူႏငါလဲဉ်းလွောင်ႏဝင်ꩻသွူ။ နဝ်ꩻသွူတကာႏတဝ်း ရန်ကုန်ဝေင်ꩻ မင်္ဂလာဒုံ တောင်သူကုန်း ရပ်ကွက်ဖုံႏနဝ်ꩻလဲ့ ပွိုင်လဲင်ခါ ပအိုဝ်ႏဒုံဒျာႏဖုံႏသွူ။ မဲင်ခမ်းနယ်ႏ ဝေင်ꩻမော်လမြိုင် မူးဒုံယိုဖုံႏလဲ့ ပအိုဝ်ႏဒုံဒျာႏ ထုဲင်ꩻခမ်းကို မိုင်းအော မိုင်းဟဝ်သွဉ် ဟွေးတရော့ ဟွေးခမ်း ဒုံနာပါပဲဖုံႏနဝ်ꩻလဲ့ ထွာဒျာႏပအိုဝ်ႏဒုံ ပအိုဝ်ႏခုဝေင်ꩻဖုံႏဒျာႏကွေကွေလဲ့ ယိုခါ ပအိုဝ်ႏသီးနဝ်ꩻ လဲဉ်းလွေꩻလဲဉ်းအွိုးမုဲင် ပအိုဝ်ႏဖြားကတဲထောင်ႏခါꩻဒါႏ ဒုံချောင်းဝေင်ꩻဖုံႏယို အလဲဉ်းလွေꩻထိုလိုလဲဉ်းမုဲင် ခြုံဖြာဝတ်ကွန် တရေတရိုတဝ်း စံသင်ကောင်ခဲ တရေတရိုတဝ်း ဝေင်ꩻတောင်ႏကီꩻကိုဖုံႏတရိုတဝ်း ခွိုပအိုဝ်ႏမူးဖါသီး ကတဲခါꩻပွိုင်လဲင် ဒုံချောင်းခုဝေင်ꩻဖုံႏနဝ်ꩻလဲ့ ယိုခါ ပအိုဝ်ႏမျိုꩻကွဲးဆေဆေသဲင် လိုꩻမျိုꩻလင်ဖုံႏ ကွဲးထူထူအာလွဉ်သွော့ခင်လမ်း အဝ်ႏထီဗာႏလဲဉ်းနေနေသွူ။ ယိုခါ နီမိဉ်ႏတရက်တဝ်း နီပိုလီဆꩻချာလဲ့ ထဲင်းနေင်ႏပေါင်ꩻ 400-50 ကိုသွူ မဲနီပအိုဝ်ႏပိုလီဖုံႏ ခင်လမ်းအုံကွင်ထိုဒါႏသွူ။ နီသွော့ခြံဟမ်းယားဖုံႏလဲ့ ထွာထိုလိုဒါႏဝင်ꩻတခြိုဖုံႏသွူ။ ယိုခါ ခွိုပအိုဝ်ႏဖုံႏ ကအဝ်ႏတဲထောင်ႏသေခါꩻဒါႏ ကျောင်ꩻကန်စေတီ တရပ်ဖုံႏအစ တွိုႏဆုဲင်ꩻချာခန်းစွဉ်ႏလဲ့ ယံထွာဗာႏပဲင်ဝင်ꩻလင်တခြို ယံထွာစစီဒျာႏ နီပအိုဝ်ႏလိုꩻမျိုꩻအမွီႏနဝ်ꩻ နီအလိုႏဖောင်ꩻရဲပ် ထိန်ꩻသိမ်ꩻဟဟဝ်ငါသွူ။ ပေနီမိဉ်ႏအဝ်ႏစထိုစစီဒျာႏ နီသွော့ခြံဟမ်းယား လမ်းပါလမ်းခန့်ဖုံႏနဝ်ꩻ တွိုႏတနေင်ႏခါ နီပအိုဝ်ႏလိုꩻမျိုꩻ ခင်လမ်းအုံကွဲးခြောခြေသဲင်သွူ။ မဲနီလိုꩻမျိုꩻယို အခြုဲင်ခင်လမ်းခီတဝ်းဒွုမ်သွူ။ ယံကဖန်းထဲင်း ခြုဲင်းထဲင်းဗာႏမွိုန်းဒွုမ်နဝ်ꩻ ကထွာစွိုးခွိုကို အွဉ်ငါသားသီးတယဝ်း ကထွာလိုꩻသေလိုꩻဒါႏ ပညာအဝ်ႏသားသီးတယဝ်း နီပအိုဝ်ႏခမ်းသားသီးဒျာႏတရိုတဝ်း နေတွမ်ႏထာꩻသေဉာဏ်အဝ်ႏအဝ်ႏတဲင် အလိုႏထွာ အလိုႏဒေါ့ꩻဖေႏသေ အလိုႏခြုဲင်းဖေႏ အုံအဝ်ႏထိန်ꩻသိမ်ꩻလွေꩻငါလွောင်ႏဝင်ꩻသွူ။ ယိုခါတွင်ꩻ ကအဝ်ႏထွာစွိုးခွို အွဉ်ငါသီးဖုံႏယို ယံထွာဗာႏပဲင်နုဲင်း ကမာꩻအမာꩻပွိုင်လဲင်ခါနဝ်ꩻ ထွူထွူတုမ်တုမ် အလိုႏစဉ်ꩻစာမာꩻလွေꩻငါလဲဉ်းသွူ။ မိဉ်ႏထွာဒျာႏ နုဲင်းနီပအိုဝ်ႏအခေအနေယိုခါနဝ်ꩻ ဟွိုန်တွိုႏသꩻကိုတဝ်းဒွိုန်းငါသွူ။ တွမ်ႏသꩻစေတနာ ဝါသနာပါပါတွော့ꩻ ကဟိုင်အွဉ်ငါဖေႏဒျာႏ အွဉ်ငါတရျားရျားသားနဝ်ꩻ အွဉ်ငါတရျားရျားသားနဝ်ꩻ ရှေ့ခြောငါ ပေါခြွေပသာသွူ ပေါဒါလွိုသွူဝင်ꩻ တစူတစိဗေင်ငါလဲ့ ဒေါ့ꩻရီစွော့ရုံးလဲင်လဒွုမ်တဲ့ အဝ်ႏထီဗာႏအာငါသွူ။ ဖေႏကဲဉာဏ်သော့ရုံးငါလဲ့ လက်ခံတဝ်းဒွုမ်ဖုံႏတွော့ꩻ အွဉ်ဆွော့လိုဒျာႏ အညာကဲန်ပငါပရာဖုံႏနဝ်ꩻသွူ။ ထာꩻမာꩻထာꩻဒါႏကရိုꩻယို ဒါလွိုယံလွိုလဲဉ်းဝင်ꩻကရိုꩻနဝ်ꩻ တအဲဉ်ႏတဝ်း သေမွိုးတဲ့ ထိုလွိုဝင်ꩻ တအဲဉ်ႏတဝ်းကရိုꩻနဝ်ꩻ အဝ်ႏလိုႏသေအွဉ်သတိငါသွူ။ ကုလသမဂ္ဂအသူတဲ့နဝ်ꩻ အုပ်ချုပ်ခမ်းထီအစိုႏရသီးတဲ့နဝ်ꩻ ဝင်ꩻအဝ်ႏအွဉ်နေဗာႏတွမ်ႏ ဖေႏအကဲဉာဏ်သားတဲင် တွိုႏယိုနဝ်ꩻ အုပ်ချုပ်ဒျာႏလွုမ်ꩻဒုံချောင်းအွိုင် နေအရန်းလွုမ်ꩻထဲင်း ရူဗာႏနုဲင်းနဝ်ꩻသွူ။ ကွပ်နဝ်ꩻမꩻ ခေတ်အဝ်ႏယံ အခွင်ꩻရေꩻအဝ်ႏတခြင်တွင်ꩻ နုဲင်းယိုခါနဝ်ꩻ အဝ်ႏလိုႏလွောင်ႏဗူႏငါ နီစွိုးခွိုလိုꩻမျိုꩻ ခမ်းဒွုမ်ခမ်းကောင်ယိုလဲ့ ဖေႏကအဝ်ႏထွာငါတအိုငါနဝ်ꩻ ကအွဉ်ခွုမ်မာꩻသား လိုꩻသေလိုꩻဒါႏသီး အဝ်ႏလိုႏထွားခုခု အဝ်ႏလိုႏထီဆွာဆွာ အဝ်ႏလိုႏဒေါ့ꩻရီခွုမ်မာꩻဝင်ꩻနဝ်ꩻသွူ။ နီကအွဉ်ခွုမ်မာꩻအခိန်ႏတွင်ꩻကိုယို နီသမဲင်ဟဝ် ဖေႏကအဝ်ႏကုဲင်သေနဝ်ꩻ အထျꩻအဝ်ႏငါ နီကခွုမ်မာꩻတမာꩻ စွို့စွဉ်ႏမုꩻအလောင်း နီရဲင်တသွိုးမုꩻ တလျူသွင်ဖွီမုꩻ အစွုန်ထီဗွေအဝ်ႏမုꩻအလောင်းယို အဝ်ႏလိုႏအွဉ်အထျꩻမာꩻလွေꩻငါသွူ။ အွဉ်ငါခွုမ်မာꩻသွူလိုꩻအမျာꩻလဲ့ မိဉ်ႏအံႏတန် ဗိင်ႏတန် ဒေါ့ꩻတန်ခြေင်လွုမ်ꩻထာꩻ တွိုႏထာꩻမာꩻ မိဉ်ႏတမာꩻတန်ခါတဝ်းစွိုးစွိုး လိုꩻမျိုꩻတာႏတဲ့နဝ်ꩻ သမဲင်စေလာလောင်းတဲ့နဝ်ꩻ အရောင်ႏတစွိုးစွိုး အဝ်ႏကုဲင်လူဗာႏတဝ်းသွူ။ အဝ်ႏလိုႏအွဉ်ငါယံယံ အွဉ်ကွင်ပဲင်တဖူ ထွို့တရွို့ကွင်ကဲပဲင်ဝင်ꩻသွီ ဝင်ꩻအဝ်ႏကွင်တဖူ မဲ့အဝ်ႏဗန်သား အဝ်ႏလိုႏဟဲ့စွီသော့ရောရောဖေႏတဖူဟဝ်ကို စံစွဉ်ႏအဗွာအတနျာႏ နုဲင်းဒျာႏခမ်းဒွုမ်ခမ်းကောင် အစခွိုပအိုဝ်ႏဘဝ ဖေႏကတရေꩻငီငီဝင်ꩻအတာႏ နီအွဉ်ခွုမ်မာꩻသားယို တွမ်ႏစေတနာမဲ့ဖြုံႏအဝ်ႏလိုႏထွား တွမ်ႏနားအဝ်ႏလိုႏနာႏ တွမ်ႏသꩻစေတနာ အဝ်ႏသꩻရာႏသွဉ်းထီ အဝ်ႏလိုႏချင်ချင် အဝ်ႏလိုႏတဲ့ခဝ်းအွီ သွီခဝ်းငီငါလဲဉ်းဝင်ꩻသွူ။ သရဒေါ့ꩻတန် အစွုပ်စွုပ် ခွန်တန်အစွုပ်စွုပ် တထွို့ဗူႏနွောင်ꩻတဝ်းဒွိုန်းဒါႏ မဟာမဟာ နီခွိုသွီကျာမုꩻပြဿနာယို အဝ်ႏကုဲင် နီစွုပ် နီခေတ် နီခိန်ႏ ဖေႏကလွောင်ႏဗူႏချာနွောင်ꩻခန်းနဝ်ꩻ နီလိုꩻယွဲခွိုꩻသွုပ်တသာသီး တွမ်ႏသꩻထတ်ယမ်ယမ် တွမ်ႏစွန်ထီထင်ထင်တွော့ꩻ ကျိုꩻစာꩻဖျင်ဖျင် ထွို့ဗူႏလလလွေꩻခန်းသွော့။ စွိုးခွိုꩻလိတ်တမူနဝ်ꩻ နီမာꩻခန်းဝင်ꩻ ထွိုင်မာꩻခန်းဝင်ꩻမွိုင် ခေတ်တခြင်တွင်ꩻခိန်ႏခါ ခေတ်သာခိန်ႏတွင်ꩻ နီအဝ်ႏလိုႏထွို့ဗူႏငါလဲဉ်းဝင်ꩻ ခေတ်မိဉ်ႏသာတဝ်းခိန်ႏမဲ့ နီလိုꩻမျိုꩻယို ထွာထိုꩻခြေင်ဝင်ꩻထာꩻ အံႏမျောꩻဆာꩻ ဝင်ꩻခင်ႏဖာႏယမ်းခြောင်တန်နဝ်ꩻသွူ။ မွိုက်ခွိုက်အဝ်ႏမာꩻနွောင်ꩻတွင်ꩻ အခွင်ꩻအဝ်ႏဟဝ်တွင်ꩻ အချင်ချင်လဲ့ မွိုက်ခွိုက်သေနာႏယောင်ꩻလူႏလုဲင်ႏဝင်ꩻစူတွင်ꩻ နီအဝ်ႏလိုႏသုင်ꩻဖျင်တဝ်းဒွုမ်အခိန်ႏ နီအဝ်ႏလိုႏမာꩻမွေးမွေးလဲဉ်း စွိုးခွိုꩻတာႏ ငမ်းငါအခွင်ꩻရေꩻဖုံႏ သုမ်ꩻခြေင်ပျင်ႏလို့နဝ်ꩻသွူ။ နီပအိုဝ်ႏခမ်းကောင်ခမ်းဒေါမ်ယို အဝ်ႏလိုႏသေနာႏလူႏလုဲင်ႏငါလဲဉ်းဝင်ꩻ ချာခန်းဝင်ꩻ မန်မာနဖုံႏထွူ ဆွန်စူမုင်မုင်ခန်းဝင်ꩻ လိုꩻမျိုꩻအရွေးအခိုတဲ့ထွာ လိုꩻမျိုꩻကတူႏတဲ့မွေးမွေး နီလိတ်မူယို အွဉ်ဝင်ꩻ အွဉ်ဆွိုင်ꩻမုင်မုင်ခန်းဝင်ꩻ လိုꩻမျိုꩻကတူႏအသဲန်ယိုလဲ့ အွဉ်ဝင်ꩻ ဆꩻပျဝ်ႏမုင်မုင်ခန်း အွဉ်ဝင်ꩻ ယွိုးဆွိုင်ꩻမုင်မုင်ခန်း နီပအိုဝ်ႏစွိုးခွိုꩻ အသွီႏထီ အသရာမောင်နဝ်ꩻ နမ်းသနီပါꩻယမ်ချမ်ꩻသာႏထွူ ထွို့လွောင်ႏဗူႏနွောင်ꩻချာခန်း ပအိုဝ်ႏလိတ်မူတမူချင်နဝ်ꩻ ဆုတောင်ꩻလွေꩻဒျာႏသွူ။ ရက်ခွိုꩻပအိုဝ်ႏသွီႏစဲစ် လွေꩻတင်ဟိုပုံꩻ။ ကထွားဖေႏအာႏဒါႏ ပရိသတ်သီးဖုံႏယို နီသွဉ်းသီး ခမ်းသားငဝ်းသတင်ꩻဌာနအနေ အထူꩻကေꩻဇူꩻတင်ႏငါႏသွူဩ။ ခမ်းသားမွိုးဖါသီး မိမိဖေႏသတင်ꩻတရူးတဝ်း မိမိဖေႏအကျံႏကျံႏဖုံႏနဝ်ꩻလဲ့ သုပ်ဆွိုက်ပသာနွောင်ꩻဒျာႏလိတ် ခမ်းသားငဝ်း Facebook ပေ့ချ်ကိုနဝ်ꩻသွူ။ နဝ်ꩻသွူတကာႏတဝ်း ဖေႏပသာနွောင်ꩻဗာႏဒျာႏ khamsarvoice@gmail.com ကိုအကျောင်ꩻ ဖေႏသေလေပါဗာႏယင်းနဝ်ꩻသွူဩ။ ကေꩻဇူꩻတင်ႏငါႏသွူဩ။